တော့ကဖြစ်စရာမတွေးတော့နဲ့ဗျာဘာတကူဆရာကြီးပြောပြကြင်သာတယောက်သွားတော့နှစ်ယောက်လာသုံးယောက်တော့နေမှာပူစရာမရှိလူတကားသိပါယောက်ကြားကောင်းရင်မောင်းကောင်းလို့တဲ့အဲ့လေမောင်းမတစ်ထောင်တဲ့တကပုံလေးရှိသားနဲ့ဗျာအကျဉ်းဆံမှာဘယ်ရရင်စနစ်အပြေလွန်နီးနာနဲ့တရားပြည့်စုံသောတင်ပြမှာမောင်မောင်သားပြည့်ရဲ့ဝတ္ထုကျွန်တော်လူလင်ဒါရိုက်တာဟိန်းစိုးရရဲ့တတိယအကြိမ်တင်ပြမှုအစီအစဉ်ဓမ္မတကယ်နှုပညာဆက်ဆံရေးမှပထမအကြိမ်ထုတ်လွှင့်လိုက်တော့ယူဂျင်အိုဟာနောက်မင်းမယူဂျင်အိုဟာနောက်မင်းမယူဂျင်အိုဟာနောက်မင်းမတင်းတင်းရဲ့တင်းတင်းဟဲ့ဒီမှာမင်းတပည့်ရောက်ပြီဆိုပြီးဝင်ကြနေပြီလာလို့စမ်းပါဦးအမေမောင်ရေးလာပြီဒီမှာတင်းတင်းမအားလေလို့မောင်ရဲ့မောင်မဲထမင်းအိုးကိုအဖုံးဖွင့်ပြီးပွေပေးလိုက်ပါမောင်ရာနော်ဩမင်းမလာကြည့်စမ်းပါဦးကွာမင်းတပည့်ရောက်ငှဲ့လို့ရလောက်ပြီတင်းနဲ့ဩဒီမှာလည်းမပြေးသေးလို့မောင်ရဲ့မောင်မဲတလက်စားတယ်ငှဲ့ပြီးတော့နှက်ထားလိုက်ပါမောင်ရာနော်ဩနောက်ပြီးမီးလည်းလည်းရှော့ထားလိုက်နော်အေးကောင်းပါပြီတဲ့ဗျာကောင်းပါပြီတဲ့ဗျာမောင်ရေဘာလဲဘာလဲတင်နေ။အိုမနေ့ကလေတင်နေမောင်အုပ်ဝတ်တွေကိုဆက်ပြတ်မုန်းနဲ့စိန်ထားတယ်မောင်ရေ။အခုတင်နေဟောဒီညာလဲတစ်ဖက်ထဲကြိုက်နေလို့မောင်ရေ။အဲ့ဒါမောင်ရေချိုးရင်းနဲ့လျှော်လိုက်နော်မောင်နော်။ဟေးအဲ့မင်းနေနေနော်။ကိစ္စမဖြစ်ဘူးလား။မောင်မလျှော်လိုက်ဘူးဟုတ်လား။မောင်ရေဗျာဟိုနေ့လေဟိုတမဝိုင်မဆိုင်ကထုတ်မဲ့ပစ္စည်းတွေကဒီနေ့နောက်ဆုံးနဲ့မောင်ရဲ့အဲ့ဒီတော့အဲ့ဒီတော့တင်းနေရုံးနေနေနေပြီမောင်ရဲ့ဟုတ်ကဲ့ဆိုင်သွားပြီးဟိုလက်ကြံလေးတွေထုတ်လိုက်ပါဦးမောင်ရဲ့နော်ကောင်းပြီလေအော်ဟိုဒီလက်ဆံကိုလည်းအကုန်ထုတ်ခဲ့တော့မောင်ကောင်းပြီလေကောင်းပြီလေမောင်မထုတ်လိုက်ပါမယ်တင်းတင်းရုံးပြအောင်တော့သွားပေါ့အော်နောက်ပြီးဟိုမောင်ဆိုင်ကပြန်လာရင်လေဟိုမောင်တို့ဘာသာပဲထမင်းခူးစားလိုက်တော့မောင်ရဲ့နော်ဟိုတင်းတင်းရုံးပြအောင်လစ်တော့မယ်မောင်ရဲ့အေးပါမင်းကမင်းမင်းလုတ်ပြီးတော့ရုံးမြအောင်သွားလေကဲဒီလိုဆိုဒီနေ့ရုံးသွားတော့မယ်မောင်တက်တာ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 အောင်မအောင်မတဒတာတဲ့တတာနေလိုက်တယ်နဗျာကြီးအောက်သွားမရှိတဲ့အတိုင်းပဲဒါကတော့ကွာလင်းနေမရကူကွာကြည်နှူးဆိုတာဒါပဲမောင်ဟွလာလာကြည့်သေးတယ်ကွာတလောက်ခိုင်းနေတာကိုကြည်နှူးမှုတဲ့ဟဲ့ကမင်းအိမ်ကငါရောက်တာဒီနေ့ပါနဲ့ဆိုရင်365ရက်ရှိပြီတတိယမင်းကိုခိုင်းတဲ့အတန်းကလေနေ့တူကကြားနေရတဲ့အတန်းရာရမှာပေါ့ကွာလင်းနေမရကူကွာမင်းဟာလာမြန်မီလားဒီလင်းနေမရမနဲ့မိုးလင်းလာတာနဲ့မင်းအတန်းမကြောက်ဘူးမင်းမိမအတန်းကြီးပဲခိုင်းသွားလိုက်တာလေအခွက်ကိုရှိလို့မင်းကတော့လေတအင်းတွေကိုအင်းနေတော့တာဒါပေမဲ့ဖို့တော့ကြောစိန်လို့ဆမ်းမှာကြောစိန်လို့ခေါ်ဆမ်းမှာအာငါမခေါ်တော့ဘူးကွာမင်းဒီရောက်မှပြောင်းထားတဲ့နာမည်ကိုငါပါစနဲ့တွေ့လဲမတွေ့ဘူးခေါ်လဲမခေါ်တော့ဘူးဒါပေမဲ့ဖို့ထောင်ကဖို့ထောင်လို့ပေါ့ကဲပါကောင်းပါပြီမင်းကြိုက်သလိုပဲခေါ်ပါတော့ဒါပေမဲ့ဖို့တော့မင်းတို့ငါတို့တင်တယ်လည်းတို့ဟာတငယ်ချင်းနေနော်အော်ဆွေမျိုးဆက်နေပြန်မှာပြီလားလေးဝင်ရမင်းဟာတငယ်ရင်းနေပါလို့ဆိုနေမှာဆွေမျိုးဆက်တာဖြစ်နေမလားကွာတငယ်ရင်းဆက်တာပဲဖြစ်အေးအေးအေးငါရဲ့မင်းရဲ့တင်းတင်းလိုက်ရဲ့ပြီးတော့ကောင်းမောင်အောင်မင်းအဲထွေးမောင်တန်ဝဲမတင်သေးမဆိုင်ဒါရီဟာငယ်တငယ်ချင်းနေပဲကွာအဲ့ဒီအထဲမှာမင်းနဲ့တင်းတင်းလိုက်ကတို့ကောင်းမှုကြောင့်အိမ်အောင်ကြခဲ့ကြတယ်အေးရဲမှာကိုကူကိုဖောနေပြန်မှာပြီမင်းကလည်းကွာကွာဘာမှမကွာဘူးအဆက်ပြေအမိန်တော့ရှိပါတစ်စိတ်လောက်ဒါပေမဲ့အဲ့ဒီလိုအိမ်အောင်ကြခဲ့တော့အဲတို့ကောင်ကြီးဖိုးတော်ကိုအထင်ကြီးခဲ့ကြတယ်အိမ်နောက်အပေါ်မှာလဲကြိုးကင်နိုင်လိမ့်မယ်လို့ထင်ခဲ့ကြတယ်အခုတော့အထင်နဲ့အမြင်ကပါစင်အောင်လွဲနေတော့ဘာဖြစ်လို့ဒီအိမ်မှာမိမဩဇာကများနေတယ်လေဟုတ်တယ်တင်ကြီးမရကမာတွေကငါမိမကိုအပြေဘက်ကနေဩဇာချန်နေငွေပေးထားတယ်ဟာတူစမ်းမှာကွာအဲ့ဒီဩဇာကိုပြောတာမဟုတ်ဘူးကွာမိမဩဇာကိုပြောတာမိမဩဇာမိမဩဇာအေးဟာတခါမှလည်းမကြဘူးတခါမှလည်းမစားဘူးပါလားဟာဒီကောင်အရေးနဲ့နောက်နေပြန်ပါပြီဒါပေမဲ့ဒီအိမ်မှာမိမဩဇာညောင်းနေတဲ့လင်းတယောက်လုံးကိုနွားလုံနေတယ်လို့ပြောတာကွာအမင်းကိုလားအဖေကလားမင်းကသူ့ယောက်ျားဖြစ်ပြီးတော့အဲနွားလို့ခန်းနေရတော့ပြောတာဟောချစ်တာကိုတငယ်ချင်းရချစ်တာကိုကွာခင်ဗျာကြားသိပါတယ်ကွာမင်းတို့ငယ်ငယ်လေးတွေကချစ်ခဲ့ကြတယ်ဆို
ဒါပေမဲ့ချစ်တာလေနေရာနဲ့ချစ်ပေါ့ကွာအခုတော့မင်းဥစ္စာကနေရာတကအချစ်ခံရတာခမင်းချစ်တော့လည်းအချစ်ခံရအဝိရှော်တော့လည်းအချစ်ခံရသမဝါရမဆိုင်သွားတော့လည်းအချစ်ခံရမင်းအဲ့ဒီလိုသာအချစ်ခံရရဲ့ထញည့်လုံးကိုခွေးရသလိုလုံပါပါသွားမယ်မောင်ပါရှင်နဲ့ပါစမစီစငယ်ချင်းရကိုမိမအတွက်ကိုပါရတာပဲကွာဟာဟေးကောင်မင်းအပခံနေမယ်ငါတို့ကအပမခံနိုင်မင်းဘလို့ခံခိုင်းလို့လဲဒါပေမဲ့အဲ့ဒီလိုမင်းခံနေရတဲ့ကိစ္စအတွက်ခွေးမောင်ရဲ့ကောင်းမောင်ရဲ့အောင်မင်းအဲ့နဲ့အဲတန်းဝင်းတို့ကငါ့ကိုလေမင်းအနားမှာနေပြီးတော့ဥပေါ်ဥလုတ်ဖို့မင်းစီကိုအလုတ်ကွာလုတ်ခိုင်းလိုက်တာမောင်ရှင်းရှင်းပြောရင်ကွာဒါပေမဲ့ရောက်တို့ယောက်ျားလေးတကယ်ချင်းဒီဘက်ကတိတ်ခါအကြမခံချင်းလို့စီစဉ်လိုက်တယ်ဆိုပါတော့ကွာအစကတော့မင်းတို့မှာတိတ်ခါရှိကြလို့လားဒါပေမဲ့အစကရှိတာမရှိတာဘေးချိတ်အခုရှိအောင်ငိုးလုတ်ပေးရမယ်ဒါပေမဲ့မင်းမနဲ့ပတ်သက်လာရဲ့ငါ့ကိုကြည့်ငါ့ကိုဒီမနေစမောင်မင်းကမိမမမရဘူးပဲနဲ့ငါပဲလုတ်ကြည့်ရမှာအေးလေအဲ့ဒါကြောင့်ငါကလည်းကင်းကင်းရှင်းရှင်းနေပါတယ်လို့ပြောမလို့ပါကွာမင်းကလည်းလို့လားအမှန်တည်းဝင်ခိုင်းရရင်တော့ငါ့ဘဝကိုငါတော်တော်ကိုညှင်းနေပြီတကယ်ချင်းမင်းသိနေမင်းနေကြားနေရတဲ့အတိုင်းပေါ့ကွာတနေ့တနေ့ကိုယ်အလုပ်လဲကိုပြေးပြီးလုပ်ရတယ်အိမ်ကအလုပ်လဲချမရှိရတယ်ကွာရေတိထောင်းရတယ်ကွာအဝိရှော်ရတယ်တမမဆိုင်ဆိုလဲငါပဲပြေးရတာအဒီကလုပ်တည်ကြအောင်ငါတော့ကိုစိတ်ညစ်နေပါတယ်တကယ်ချင်းချင်းပဲဖို့တော့မင်းမိမကယုံမအလုပ်လုပ်နေတယ်လို့မင်းကကိုအလုပ်မလုပ်အောင်ကဲဒီဝင်းရမင်းကလည်းအေးရဲမယ်ဘယ်လိုမျိုးဦးနောက်ကချွေးသွားပြန်တာတော့ဘာဖြစ်လို့ငါ့လူကမကင်းနေဆိုတာမင်းလည်းသိတာအေးငါ့လူထင်မှမင်းတော့မလုပ်နေတာစားတာအေးပါငါသိပါတယ်ဒါပေမဲ့မင်းကမကင်းနေအပြင်ကိုပိုင်ဝက်ရှော့ထောင်းထားတော့တလတလကိုဝင်ငွေက1400 800ရှိတယ်ဆိုတာလည်းငါသိတယ်ကဲတင်တင့်ဝင်ငွေကပေါ့ကွာ400လောက်ရတယ်လေအဲ့ဒီတော့နှစ်ယောက်စလုံးအတူတူအလုပ်လုပ်ကြရတာနဲ့အခုတော့မင်းမကအိမ်အလုပ်နဲ့ပါနဲ့ပို့ပြီးပြင်မနေတာပေါ့နောက်ပြီးအိမ်အလုပ်ဆိုတာတွေကမင်းမအလုပ်ကွာပြောရရင်တော့ကွာငါကိုရင်ကမချီသွားပြပဲဟိဒီအိမ်ကလုပ်တွေကိုအရင်တုန်းကတော့သူကြီးပဲလုပ်တာပဲကွာအင်းနောက်ကျတော့အတုမြင်လို့တတ်တယ်လားဓမ္မမုံရင်ဘယ်လိုမှမြှောက်ပြလိုက်တော့မသိဘူးပေါ့တကယ်ကြီးဟဲ့စိုးစမောရုပ်မှအလုပ်တွေကများနေလို့ရုပ်ကမိမဆိုးလို့ရုပ်ကအလုပ်တွေကပြင်မနေလို့ဟဲ့ဒါရီနဲ့အကြောင်းပြောပြီးငါ့ကိုကြီးပဲသူခိုင်းနေတာပါပဲဟာဒီလိုဆိုလဲအိမ်မော်လေးပါလေခေါ်ထားပါလားကွာဟာအိမ်မော်ခေါ်ထားဖို့ဆိုတာကတော့လေကွာအသေးကြီးတဲ့သူဆိုကြမှာတော့လေအကိုထဲသေးကြီးလို့မခိုင်းခြင်းမှုဆိုပါနဲ့အဲငယ်တဲ့သူဆိုပြန်တော့လေညီကြီးညီပတ်နဲ့လေဟိုအကြကွာဒီဟာကြကွာမခိုင်းခြင်းမှုကဆက်ချောင်းနဲ့ဆက်ကုန်းနဲ့ယူကြတော့လေငါနဲ့စိတ်ချဘူးဆိုပဲအဲ့ဒါလေဟုတ်တာပဲကွာဒါပေမဲ့သူစိုးရိမ်မယ်ဆိုလဲစိုးရိမ်စရာပေါ့ကွာပြညာတော်ရဓာတ်တပါဆိုလို့ဖြစ်နေတာကိုဘာကြောင့်မင်းနာမည်ကိုလည်းကြည့်အောင်လေဖိုးထောင်ဆိုတော့အဲမိမကဘယ်လိုလုပ်စိတ်ချမှာလဲကိုတော်ဆန်းပါဘာကြောင့်တပည့်ရငါမင်းကိုအကြံတစ်ခုပေးမယ်ဒီလိုလုပ်ပါလားဘယ်လိုလုပ်ရမှာမင်းတို့အိမ်ကအိမ်ပေါ်ကြတော့လဲမငါသားသမီးကလည်းမရှိဆိုတော့နီးတနည်းပဲရှိတော့တယ်အဲ့ဒီနီးကိုတုံးပါလားဘာနီးလဲဘယ်လိုနီးလဲလုဆမ်းမောင်လုဆမ်းမောင်ပြေးဆမ်းမောင်အေးတပည့်ဒီလိုကွာအဲမင်းတို့ကနှစ်ယောက်စလုံးနဲ့အလုပ်ရှိတယ်ဝင်းငွေကလည်းကောင်းတယ်ပြီးတော့အိမ်ပေါ်လည်းမထားခြင်းဘူးအိမ်မှာခိုင်းဖို့လူကလည်းလိုနေတယ်အဲ့ဒီတော့မင်းရဲ့ဖိုးထောင်းဆိုတဲ့နာမည်နဲ့လည်းလိုက်သွားအောင်မင်းမိမတယောက်ထိုက်လာဟာဒီကောင်ပေါက်တော့ကြရတယ်လို့တော့မယ်ဟုတ်မင်းပြတာလေဆိုးတော့မဆိုးဘူးကွာကောင်းသားပဲကောင်းပါမယ်ကောင်းပါမယ်မင်းကဒါလို့မင်းကဖိုးထောင်းဆိုတဲ့နာမည်ဘာဖြစ်လို့ထည့်တယ်ပြောနေတာဟုတ်ဒါဖိုးထောင်းဟုတ်တဲ့ကောင်ဒီနောက်မိမတွေယူထားတာတပုန်းတော့ကောင်းတယ်ငါပြောတာပဲကောင်းပါမှာပေါ့မဟုတ်ဘူးလားဒါပေမဲ့သပိတ်ဝင်အိမ်ဝင်လည်းဖြစ်မယ်လာလာဆိုလည်းမပြရဘူးမင်းမိမအတွက်ဆိုလဲအဖက်ဖက်ကတက်တာတာပေါ့ဒီမဲ့မင်းမိမသဘောကျမှာပါကွာဟာမိမကြာသွားပြီနှောက်စလုံးလမ်းမမှာအရာတော့လုံနေပြန်ပါပြီရှင်နဲ့မင်းဟဲ့ကောင်အိမ်မှာကောင်းကောင်းစားနေရပြီကောင်းကောင်းအလုပ်ပေးတာတော့မင်းကောင်းကောင်းမနေရဘူးနဲ့တူတဲ့ဟမ်မင်းယူထားပါလားကွာငါတို့ပြေးထမှာပေါ့ဟာငါမလို့ချင်လို့ဒီလိုပဲနေနေတာပေါ့မောင်ရဒီမဲ့လေးဝင်းကဖုန်းကြီးဝင်မဲ့ကောင်းကွာအခုတော့ဖြစ်တာပြက်တာတွေကိုတရားသဘောနဲ့ခဏရှုနေတယ်ဒါကြောင့်မလို့လေဘာမှန်ရောစင်မှာမချတာကိုလူတကူတည်းပဲတကူတည်းပဲမင်းဟာလေကျောင်းတော်အတိုင်းပဲနော်တကယ်ပါသူမြတ်ကိုပင့်ပင့်မယ်မြှောက်ပင့်မယ်တိတ်မြှောက်ပြင်းလေကြားမနေမှာမင်းပလင်းခွဲတွေမင်းဖြူထားတယ်မြင့်မာလေဒီဝါဒနာပါတယ်နော်ဒီညင်ရှိတယ်မင်းအဲ့ဒါကြောင့်လေလေမင်းကအောက်ဆီဂျင်၄ဝင်းအောက်ဆီဂျင်၄ဝင်းလို့ခေါ်တာကိုလက်ဆက်သက်မမေ့ပြီမို့လားအောက်ဆီဂျင်လေးဝဲဆိုတာလေမှတ်မိပါရဲ့ခင်ဗျာအောက်ဆီဂျင်တန်းငွေကုန်တက်တီတွေကိုပြောစမ်းပြောကစမ်းမှတ်မိပါရဲ့ကိုလူရမှတ်မိပါရဲ့အဲအောက်ဆီဂျင်မှာအယောင်အဆင့်အနှံ့အရသာလုံးဝမရှိပါဟုတ်ပါပြီကိုယ်ရင်မီးမလောင်သို့သောမီးလောင်ခြင်းကိုအားပေးကြည့်ဟေး
လေးဝင်းတို့ကတော့ကိုယ်တိုင်ဘယ်တော့မှမိမ့်မမယူဘူးဒါပေမဲ့ငါနဲ့တွဲတဲ့ကောင်မှန်တယ်များတော့ငါကြောင့်မိမ့်မရသွားကုန်တာကြီးပဲဟာရှိသားပဲဟာရှိနေတဲ့ကောင်လဲထပ်ကိုရသွားစီရမယ်ဒါပေမဲ့အောက်ဆီဂျင်လေးဝင်းပါလို့ဆိုနေမှာကိုယ်တိုင်မိမလောင်သို့တော်မိလောင်ခြင်းကိုအာပေးဤဟေးကငါပြောတာဖြစ်နေပါတယ်မိမနဲ့ရယူဖို့ပြောတာမင်းအတွက်အခောင်းကြီးပဲနော်မင်းဟာလီမဟုတ်ကဟုတ်ကပြောမယ်နေမှာတော့နံပါတ်1ပါပဲဟာဘာမဟုတ်တာလဲဟုတ်တာမဟုတ်ဟုတ်ဟုတ်နေတော့ညီနေသေးတယ်မင်းဟေးဟုတ်တယ်မဟုတ်တာသာထားမအောင်ကားလည်းကြည့်မောင်းစားမအောင်ကိုလူကညီညီကောင်းမသွားလို့သာဘာဖြစ်လို့ဘောင်ရီကမဟုတ်ဘူးခွန်းနဲ့မင်းဘယ်မောင်းနေရတာတော့ဟေးစကားကောင်းနေတာနဲ့တကယ်ကြီးတတိမထားမိဘူးရွှေကုန်နေကုန်ပဲမောင်းတော့မယ်ကွာဟေးဟေးဟေးကရောရှင်းပါရှင်းပါရှင်းပါညာဘက်ကိုညာဘက်ကိုညာဘက်ကိုချောညာဘက်ကိုအာဘောလုံးချစ်ချစ်ချစ်တော်မောင်ပါပြောဒီကလေးလူလေးကွာမလေးဘယ်မျက်နှာတော့လဲဟာနေတယ်ဟဲ့ဟဲ့ချစ်တော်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 မထောက်နိုင်ဘူးလားဟမ်ဟုတ်တယ်ချစ်တော်ကြိုသွားလားမသိဘူးချစ်တော်ချစ်တော်ဟာဟာဟုတ်ကွာကဲဘယ်လိုဖြစ်ကြတာလဲဒီကားကိုဘသူမောင်းတာလဲနိုင်နေပြီဟိုဟိုဟိုကျွန်တော်မောင်းတာပါခင်ဗျာဟိုဒါပေမဲ့တော့ညာကျွန်တော်ကဟိုမားတာမဟုတ်ပါဘူးကျွန်တော်ကလမ်းတိုင်းမောင်းလာတာပါအဲဒီကလေးမကမိပွိုင်းမှာရက်ထားတဲ့ကားပေါ်ကဆင်းလာပြီးတော့လမ်းပြန်ပြီးတာဟိုဒါပေမဲ့ကျွန်တော်ကရှောင်ပါတယ်အချိန်နဲ့လာတာဆိုတော့လေမတော်တဆဖြစ်တာပေါ့နောင်ကြီးဟာနော်ဟုတ်ပါလေရှင်ဟုတ်ပါလေဟိုကျမကအရင်လိုပဲမိပွိုင်းရဖြတ်ဆင်းလို့ဒီလိုဖြစ်ရတာပါအောင်လေးအဲဒီလိုဆိုလဲခင်ဗျားတို့ဖာတာခင်ဗျားတို့ပြေးလေအောင်ကြည့်လို့ကဟုတ်ကဲ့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 ကဲရှေ့ဦးမူသွားရင်တော့ကားတိုက်တယ်ဆိုပြီးတော့ကအလုပ်ကရှုပ်ပြီးမဲအဲ့ဒီတော့ကအကျော်ရုပ်ထူးကူတဲ့ပြင်ဆေးကရှိတယ်အဲ့ဒီမောင်းကွာအေးပါအေးမလေတော့ခေါ်มาရမယ်ကိုလာပါဟာเอ้ลาเวลาเวဟိုကူမပါဘူးလားယင်ဟောလေးဝင်လာอืมမပါဘူးလေအ तू อ่ะလှုပ်နေညာနေလို့ဩနောက်နေมาပဲလာလိမ့်မယ်ဒီကဲအခုကိုလက်တွဲဟုတ်ကဲ့ကိုကဲတွားကြစို့ဟောအခုရောက်လာမလားခဏထိုင်ဦးလေးကိုမထိုင်တော့ဘူးတင်နေရေကဲတွားကြရအောင်အကူလင်းဝင်ရောမပါပြန်ဘူးလားမပါပြန်ဘူးငါညီမကြီးမနေ့ကအင်ဂျင်ကင်တာမပြီးသေးလို့တဲ့ဩအဲဒီနေ့ဒီကိုပဲလိုက်ပို့ရတာပေါ့လေဟုတ်လားကဲညီမကိုတွေ့ရအောင်မလားကဲပေါ်ကြစို့ဟုတ်ကဲ့အကူတိုင်းအောက်ဆီဂျင်ကိုလိုရင်းခင်ဗျာဆိုခင်ဗျားကနေတိုက်ထားတော်မူသောတင်းတင်းမြန်ခေါ်တင်းတင်းသည်ခြေထောက်လဲတော့ကိုထောက်နိုင်ရေးသွားနိုင်လာနိုင်ရှိနေပါပြီယနေ့မှစ၍ဆေးစင်းအကျိုးပို့ကိုတော့ဖြစ်ရင်အောက်ဆီဂျင်ကိုလိုရင်းကပဲဆက်လက်ပြီး
ตาวันอยู่เรามาบ่ครับเนี่ยเอ้ยก้องลีซั่วก้องลีซั่วตัวจนุกก็มาปู่ไม่จูนายอลุเตกาเมียเลียไปสีจ้องโหมองโพถอกอติไปไม่หุหลอพี่ก้องงาเมียก้องเปียวเลยล่ะเนาะเมียก้องมาเลียงาไล่ไม่ปู่ไหนเนาะงาดาแล้วหมูอยู่ไม่ลุกกันเลยกว่าเมียก้องมาเลียไปลุกพี่ผู้กว่าหมูเลยเมียแม่จูปู่นี่ล่ะเมียก้องมาเลียไปพี่อ่ะมาบ่เอ้ยเอ้าจังไม่แค่กูน่ะเว้ยกว่าบ่พี่ลุอะตวยมันดอตามซะမျိုးซีเลียเดียว เออจังไม่แค่กูน่ะเว้ยกว่าบ่พี่ลุอะตวยมันดอตามซะမျိုးซีเลียเดียวกูนี่กับพี่สุนี่ก็တော့ก็นี่กับพี่สุนี่ก็တော့ก็เบซูมาแหละต่องพี่တော့คันในมาหมดพูเนาะเอ้งาเลยดิโลเว้ยตังเงินจริงดิแม้พี่တော့เมต่องมาคันในแหละเปล่าเลยบ่เมไม่เปล่ามาတော့มาว่ะเด้ดิแม้เมตตาสรว่าดิโลชื่อแต่พุทธาตะเบนแลโลตะเบนถูดาแล้วอะเปไม่หมดดูดาโลกะนี่มาตะคู เมตตาสรว่าตีได้ไม่ใช่ผู้อเมยရှင်ตานี่ดาမျိုးลั้นซ้านี่ดาမျိုးเมตตาเยไอ้หนองเยมาแม่ไม่ซ้นเสียบู้โหลบันดุก็เปล่าเกเลยเมตตาเตียโกยอตะเป็ดต้าเยเมตตาเตียโกยอแม่ไม่ซ้นหยาบู้สรแต่อัตตาจีเนี่ยตั้ไม่ปิดฉินซ้ํามาเนี่ยกัวอย่าดงอย่าไก่ฉิไล่ซ้ํามามิเมียจีตินเดนไล่อปอวะนี่ตินเดนเมียงลีอปอมาเปี้ยงฉิตากันแลบัวเยอเปี้ยงแลลีตะคู่บ่กัวลุกจีซ้ํามาให้กองลุกจีซ้ํามามิเด้ตะลุซ้นเนี่
zedari, aumba zedari. Living purely, money. Take a mimagaro, go to Pizu Yabu, Ninitaza. Not young, tiny, young. You are generally chitty, Santa, Sapa, Amy. Now, who Pizu Yara, Pemale. Man, now me, you damn. Now me, I've been Baba Masubi over. You say, man. Edo. No, remember, you go, the brain yellow, the brain good are a hobby man. The brain magong, the brain piano. A didoga, my young nails long are. Two back over bow, a pian saying, you yard, like a man. Hello, pian saying, a you yard, jam. Number one, yeah. Think by a didoga. Think yours, come on, Marvin. Come on, yeah, buddy, do we puny alley? Oh, did you chillo? She, Billy, beauty, go. That thinking can they be so bad? Just a mouth. But so hard, who did it? A tagalet so hard, Lumatimane. Didn't go, chillo, she don't be a rabbit. So hard, Lutine, Kulu Balu, good dumb, my dear. No, didn't need a good deal of Biola, Misura. ตินินจูบี้ตั่วทาไปดาบ่กูเอ้อตินตินเบลูผีไปเมลูโกสิกุทาเลยตินินเบลูผีไปอ่ะมะเลยสุราสิกุเรดองเทมทาบ่กูหุดาบ่ตินินบัวตะกองจั่วบ่าตินตินมาไตมินเสียลูเลไม่ရှိอู้ส่องแลหญ่นในเลลูเลไม่ရှိสุรอตินินอะกูอะพี่ไม่ไปได้บ่ลีอะกูตินตินโกสิไดไลท์โกไลท์จูลูพี่รอยีซาสกาเปียวดา อควินเยอยู่เด้ตินโลล่ะอ๋อไอ้หลูจูโกลุ่นเนี่ยหลูเด้อกูเมตตาหาโน้จั่วล่ะล่ะบาสิอตุ้ยไม่ต้องตั้มสะมิงคลิเตี่ยวเนี่ยตัวดูลาดูตะบู้ด้วยๆนี้เนี่ยก็ห่อริกะโพ้ถองไม่เปล่าเนี่ยเบ้โพ้ถองมาต่องเนี่ยมาတော့ไม่ผิดนี่หุบไปเลยกูเองอกูก็เลยตินเนี่ยอภิไม่สู้บาหลุ่นละตินมิงคลิเตี่ยวกูหลุ่นละติยောက်จ้านี้เตี่ยวก็ฉิยิสู่เรา เอ๊ะดิอ๋อกูลิ้นเว้นมาล่ะฮ่าๆโหอกูลิ้นเว้นมาล่ะดิบ่าเลยจ้อใส่บ่ฮู้ลูกเย็นม้อตัวได้บ่ฮะบ่ป่าวกูลิ้นเว้นมลาสะพูอลาทุเด้ลูกเปียวบ่รู้ว่ะเอ้ยมลาสะพูอลาทุดากะจ้อใส่มาอ้าลูกดิอีซุซุกะเยสลิดดิกะดิกองกูได้ย้ายมาเพ็ดมาโมอกูโหลุ่ยไล่ลูกย่าดาอืม
အကူတို့လည်းတင်းတင်းကြောင့်အလုပ်ပြစ်လာပါပြီ။အာတင်းတင်းလည်းသွားနေလာနိုင်ပြီလေ။အဲဒီတော့အကူတို့လည်းအလုပ်မပြေရအောင်အကူတို့လည်းမပို့နေတော့နော်။ဒီနေ့မှသာဒီနေ့နဲ့သွားတော့မယ်။အကူတို့အခုလိုကူညီတဲ့အတွက်အများကြီးကျေးဇူးတင်ပါတယ်။မဟုတ်သေးပါဘူးလေ။အကူတို့ကြောင့်ဖြစ်ရတဲ့ကိစ္စပဲ။အကူတို့ရဲ့စေတနာကတော့လက်ခံမှာပေါ့။ဒီလိုလုပ်ပေးနေရလို့လေအကူတို့မဘာမှအပန်းကြည့်တာမဟုတ်ပါဘူးညီမရဲ့။အဲငါညီမကြည့်ရတာတခုခုတော့တခုခုပဲ။ဒါလေဖိုးကျော်စိန်နဲ့ဘာများဖြစ်လို့လဲ။ဟမ်။အကူလေးဝင်လင်းတိပင်းတိပြီးမှာပါ။အကူကျော်စင်ကညီမကိုချီးဆိုတယ်အကူဟင်ဟာဟုတ်တယ်အကူနှစ်ယောက်ထဲစကားပြောနေကြတယ်ဆိုပေမဲ့တင်းတင်းရှစ်လေးရှစ်လေးရှစ်ပြီးရလဲပြီးပါပြီလေရှက်မနေပါနဲ့ငါညီမရဒီကောင်ကအဲ့ဒီလိုပဲဟာစိတ်ထဲရှိတာကိုဒေတို့ပြောတတ်တဲ့အကောင်ဆိုတော့ခက်နေတာပေါ့ပို့ပို့နွဲ့နွဲ့လဲမပြောနိုင်ဘူးလေအဲဒါကူအကူကပဲတောင်းမှပါတယ်ညီမရကဲလားကားပေါ်တက်ကြတော့ကြကုလင်းဝင်ဘာလဲတင်းတင်းဟုတ်နောက်နေ့ကိုဘသူမှလာမကြိုပါနဲ့တော့နော်ညီမဖတာညီမပဲသွားတော့မယ်အာကောင်းပြီလေကဲသွားကြစို့ဟုတ်ကဲ့ဟဲ့ကောင်ဖို့တော့ဘယ်နဲ့မနေ့ကဘာဖြစ်လို့အစိုးကြီးပြန်သွားတာလဲဘာဖြစ်လို့အကောင်မလေးကမာလိုက်တယ်ကွာမလက်ကောင်ကိုစိုးစိုးလာခဲ့ပါတဲ့နောက်ပြီးဒီနေ့ကောင်မင်းဘာဖြစ်လို့မလာတာလဲတဲ့นี่เมียไม่ก้าวหลุดาติมิมิตะเกียบเท่าไหร่เลวุฮะจะไข่ไปเลยสุมาอปอกกะเล่เนี่ยล่ะสุงาก็ไม่รู้บลูเปลี่ยนเยอะอ่ะเมี้ยมล่ะลูกตินๆเมี้ยดาดิก็แล้วไปอ่ะหน้าโกปู้เลยล่ะบาริเนี่ยมาพี่แล้วบาริเนี่ยไม่เมี้ยหลุเลยมาดาดิเปล่าดาดิก็ซ้องนี่ดาบาบาริโดแต่ว่างาหมัดมีดาก็แล้วดีนี่เสร็จๆล่ะแกบ่เว้ยอ่ะอีกว่าจิซุเว้ยกว่างากูไปตั้วไล่บ่มั้ยอ่ะตั้วไล่ไปตั้วไล่ไปกว่าโหอ่ะตอตอยี้โกเหมียวนี่ชามาหละตัวไปอยู่เนาะโพท่องเยโหยอมมาเบยแซกกูบลูกะมาซะแล้วมิ้นบาล่ะมิ้นเนี่ยจี้ๆซีดิเลยเนาะจาจาตีมายามะนี่สุญญาญาณนี่เลยไม่อยากจะมาเวยกจุจอกาทีนี้ล้วยเอาอโตอทองปัญญาตะเพกันจัดจั่วฮะนำบัดมาวางมาออกสีเคลื่อนเวนอะยาวะเสียหน้ายาลําที่โกไดมีมะลองมะเนมีลองนี้ก็สะเตชินอาปิเฮ้ตินตินหิအကူအကူဘာဖြစ်လို့လာတာလဲဟမ်တင်းတင်းကမာတယ်ဆိုလို့လေဟုတ်တော့အမလေးကလေးဝင်းကိုတင်းတင်းကမာလိုက်တယ်ဆိုဟမ်တင်းတင်းမာလိုက်တာနောက်ကိုအကူတို့လိုက်မပို့ဖို့မာတာပါအော်လေးဝင်းလေးဝင်းငါ့ကိုကောင်းကောင်းအဆင်မှာဖိမ့်ပြတ်လွတ်လိုက်တာဒါကြောင့်မို့လို့လေအောက်ဆီဂျင်လေးဝင်းတွင်တာပဲလေမီးလောင်ကြရတော့အတော့ကိုအားပစ်တတ်တယ်ออกซิเจนดันหมู่ก็มั้ยมลหาเนี่ยหลุผ่าไล่ได้กิจกรรมเสร็จๆลาอยู่ป่ะญ้อนนี่มั้ยบาเยญาเยเนี่ยตลอดตัดไหนๆก็มั้ยตุยาธีราโปลีกว่ามีเนี่ยงานเนี่ยดิมาก็เลยปอกได้นะพูไม่ทู้หรอกวะไอ้นี่တော့อะกูรู้ปอมมาเดี๋ยวตองมั้ยสิงห์ก็တော့มาแล้วติ๊ดๆฮะเปล่าซะมาสิงห์นี่หลุเลยไม่อ้อมนี่บานเนี่ยกูญาติตั้วนี่ลานในนี่บีมูအကူတို့ဒုက္ခမပေးချင်တော့လို့ပါနော်အကူကဒါကူဒုက္ခလို့သဘောထားသူမှမဟုတ်ပဲရှင်ဒုက္ခလို့သဘောထားနေတဲ့သူပါအင်းကိုချင်းတဲ့သူတယောက်ရဲ့ဘေးမှာလိုက်ပါပို့ဆောင်ရတဲ့အလုပ်လောက်စိတ်ချမ်းသာရှိတဲ့အလုပ်ကဘယ်မှာရှိဦးမှာလဲတင်ဟမ်ပြောစမ်းပါဦးအင်းကိုကီလိုမလုံးနဲ့လေတင်းတင်းလွတ်ပါလွတ်စမ်းပါကိုရေမလွတ်တော့ဘူးအာကိုတင်းတင်းကိုนี่ไรไล่ปุยอ่ะมาแล้วพี่တော့အခုတင်းတင်းကိုချစ်တယ်ချစ်တယ်တင်းတင်းကအခုကိုချစ်တယ်လို့ဆိုမှတော့လွတ်ပါဦးကိုကြီးဟွန်းဟွန်းမလို့လွတ်စမ်းပါဟွန်းဟွန်းမလို့ဘူးဟိုနေ့တိုင်းတင်းတင်းကိုစေးလမ်းကိုไล่ปุပါခုလွတ်ရနော်နောက်ပြီးတော့နောက်ပြီးတော့အကူကြီးတင်းတင်းလေးကိုเซโลเซไลยาละ
တောင်ဒီမောင်မခမရဟင်တိုက်လို့ချစ်လိုက်ကြကရှင်မဘလောက်စူးနေသဗျာစိတ်မန်းပေါက်တလောက်နေကျွမ်းနောက်တယောက်လိုချင်ပါသဗျာဟိုစိတ်မန်းပေါက်တလောက်နေကျွမ်းနောက်တယောက်လိုချင်ပါသဗျာမတီပြူမကြိုက်ခင်ရရဲ့ဗျာဤကိုကြိုက်တာလေးဖြတ်ထားတဲ့ပမာအကောင်းကြီးသားမှတ်ပါလို့မဖြစ်နိုင်ပါဘူးဆရာနောက်တယောက်ယူလိုက်မှာအချစ်ဆန်းတာခမမတီခညာလေးရေမလုံလိုက်နဲ့ကွာအချစ်မဆန်းနဲ့အချစ်မဆန်းနဲ့အချစ်မဆန်းနဲ့လက်ပြပါဗျာဟိုချစ်ကြပါစို့ကြာတရာလို့တို့ဘွားလူသားရဟောမောင်ပြန်လာပြီဟေးတင်တင်လေးအခုပဲချက်ပြုတ်ပြီးရတယ်အတော်ပဲမောင်ဟုတ်လားကဲတခါတည်းထမင်းစားကြရအောင်ဟမ်အော်ကိုလေးဝင်းရောမောင်ဟာအဲ့ဒါမဲ့တောက်ကွာငါလည်းအခုပဲတင်းတင်းညွန်းနေနေနေကုန်းထမင်းစားပြီးမှပြန်လာတာစားကလည်းမစားတော့ဘူးဘယ်လိုမစားပါအချိန်ကလည်းစားနေကြအချိန်မစားခဲ့ဘူးတင်းနေနေပဲစားနေကွာနော်ဟိုလေးဝင်းတော့အလုပ်မှအဲ့လိုမထင်နေညဟာဟင်းဟင်းမရဘူးမောင်မစားရင်တင်းတင်းလည်းမစားဘူးမောင်ဒီအချိန်ကစားနေကြပဲဟုတ်လားလို့ဟောရဟုတ်ပါတယ်မောင်စားနေရမှန်ပါတယ်ခုကပဲလာမှာတကယ်ချင်းတောင်းနေတွေ့လို့လေလက်ဖက်ရည်တိုက်လို့လိုက်လို့အဲ့ဒါရင်ခါနေလို့ပါကွာမြန်လေကွာလက်ဖက်ရည်ကအရေးပဲမို့လားမောင်ရဲ့ကဲချလာပါတခါတည်းစားလိုက်ရအောင်မောင်ရဲ့နော်အေးမစားခြင်းနဲ့ဘလောက်တောင်တော့ကြွေးနေရဟာမှာသိကြရပေါ့အေးရှင်မင်းဟင်းကလည်းမချိုးပါလားကွာဟင်းကျူဟုတ်တယ်မောင်ကြီးဟုတ်တယ်အချုံမထဲမိလို့နဲ့တူတယ်ကဲပြပြတင်တင်ထက်ထက်လိုက်မယ်လေမင်းကျေသားဟင်းနေရလေငန်းကားလေးငါစက်ကလည်းစက်နေတာဘယ်လိုလုပ်ပြီးတော့မချက်ထားပါလိမ့်ကွာဟေးငါယောက်ျားငါချက်တွေးနေတာကိုစားနေကြပါဒီနေ့မှကြီးကူများနေတယ်အော်ဟိုဟိုမငမ်းမအောင်မောင်ရမောင်ထင်လို့ပါဟေးငါကနလန္ဒလူမမဟုတ်ဘူးကွာရှင်မင်းဟင်းတွေကအရသာမရှိလို့မရှိကြောင်းငါပြောနေတာကျတဲ့ဟင်းကြတော့လည်းငါငါလည်းငါဆက်ကလည်းဆက်နေဟင်ဟင်းညိုကြပြန်တော့လည်းမထမ်းမှသိရင်ကြနေတာပဲအဲ့ဒါတော့ရှင်းတော့မိကသားမထမ်းမှသိရင်လို့ပြောရအောင်ရှင်ကအဲ့ဒီမထမ်းမှသိရင်ကိုတတ်ဖူးလို့လားဟင်မင်းငါကိုဘူပြောနေတာလားရှင်ကလားကျမကိုဒီနေ့ပြန်လာပြီးဘူပြောနေတာငါဒီငါငါဆက်ဆက်တွေကိုမစားကြည့်လို့မင်းပြောနေတာအေးမစားကြည့်ရင်လည်းမစားကြည့်ဘူးပေါ့ခုတော့ရှင်ကလူကိုတတ်တရရှာနေတာကဲတော်တော့ပါမင်းမကြီးပါရဲ့ကျွန်တော်မျိုးကိုရင်ကလေတရားဥစားကိုချိုချိုချင်းချင်းလေးကိုစားခြင်းလို့ပါဟာဟာဒီအခန်းလေးပဲကောင်းပါတယ်နော်ကိုကိုအတင်းတင်းသဘောလေဒီကြိုက်ငါပေါ့ကိုကိုတော့ဒီနေ့ချိုက်ရင်ကိုကိုကြိုက်တာပဲကဲဒါဆိုရင်ဒီအိမ်ကငါလိုက်တော့မင်းနော်မနေ့ဖမ်းမှတင်းတင်းသဘောလာကပါလာပြီးလိုက်မယ်လေသဘောလေကဲတောင်းကြစုတော့ကြရုပ်ရှင်မမီပဲနေအောင်မေနေပါအောင်တင်းတင်းကဘာကကြည့်မလဲတက်တက်စီပါဘူးလေကောင်းပါလေမောင်ရဲ့ဟာသိကောင်းတာပေါ့ဟုတ်တယ်မင်းသားကလည်းဥမရှိတယ်မလားဟာမောင်သိကြည့်တယ်မင်းသားပဲကဲအချိန်ပြီးခိုးလိုက်ကြအောင်စုကဲတောင်းကြစုမောင်ဆဆပြန်လာတာနဲ့အတော်ပဲ။ဟေးဘာဖြစ်လို့လဲ။အော်တင်းတင်းလေးဒီနေ့ရုပ်ရှင်ကြည့်ချင်တာနဲ့ရုံကတငယ်ချင်းတယောက်ကိုဘိုကင်လုတ်ခိုင်းလိုက်တယ်မောင်။အာကုညာ9နာရီဘွယ်လက်မှတ်ရတယ်မောင်။ဟုတ်လား။အေးလေဟိုမောင်ကြိုက်တဲ့ဥမာစတိရဲ့ကားမောင်ရဲ့ဒေါက်တာစီဘာကိုလေဒေါက်တာစီဘာကို။ဟိုက်ဟိုက်ဟိုက်။ဒုက္ခပဲ။နေ့လေကပဲငါကြည့်ခဲ့တဲ့ကားပါ။အကြည့်ကြည့်ဒုက္ခပါလားမိမနှစ်ယောက်ယူတဲ့ဒုက္ခဟာအခုတွေကစပြီးနဲ့တူတယ်ဟိ။စားပြီလဲမစားဘူးမနေရကြည်ပြီလဲမကြည်ခြင်းပဲမနေရဒုက္ခတွေပါလားဒုက္ခတွေပါလားကျော်လီမောင်တင်းတင်းအဝတ်စားလေးလိုက်ရတော့မလားလို့အော်မောင်မင်းသားကိုကြိတ်ပြီမဲ
ดีกว่าบ่ต้องมาจ่ายละบ่ซะล้างอ่ะปิสิเนี่ยตนละเอกาจีสรอกอ่ะค้านเอจีขึ้นนี่มาบ่กว่าไม่มีหมองเอ้บิโลเว้ผิดๆบ่หมองยาไหนงานยากาโอ้จี้อ่ะตันมาเด้หมองเอ้เกลุบบ่เฉิงนี้นี่ไปตั้วจ๋าซุแกตั้วจ๋าซุแม่หยอกจ๋าอะหินเนี่ยกูไม่ตื่นอะคูตลอดทู้จ๋านี่ดิณีบงไทมงเปียวบงซูบงซ้าตอกบงมาซะเว้อะหินงางาเฉ็ดจุยอ่ะกูอะก้องเว้ งาเปียวเรสกาสุเลยอะหุบเปอะคูตู่อัจฉัยซุงมีมากาเราอินทิลีลุนี่บงถอดดออืมไม่มาบัวเต็มม้อยาบาล่ะเนาะอืม ဒီနေ့လေးဒီနေ့ရှိတာသမင်းစားပြီးပြန်လာတယ်အိမ်ရောက်ရင်တော့ဘယ်လိုပြဿနာနဲ့ကြုံမလဲမသိဘူးတင်ပြီလေခင်ဗျာလင်းတာပဲနာနာဆိုလို့ပေါ့လေကိုယ်ဇက်ကူတော့ကိုနှံဟောင်ကကြည့်ရမှာပဲဒီနေ့တင်တင်ရေမောင်ပြန်ရောက်ပြီဟဲ့အတော်ဝင်မောင်ကြီးအတော်ဝင်မောင်စားတင်နေဆိုတဲ့တရုပ်စားစားတွေလေစီမံထားတယ်ဟုတ်ဗျာဒီတမွေးမွေးကြည့်လိုက်တော့မယ်နော်မောင် ဘာကူနေလေးစားရအောင်ပေါ့ဒီပေါ့ဒီပေါ့ပြန်လိုက်ပြန်လိုက်ကဲလာမောင်စားရအောင်ဟောလာကကုန်းမောင်ကြီးကျော်ဟာဟာလာကပဲမှုစင်းနဲ့ငါးနဲ့ပေါင်းထားတာလေဟိုဘကံထဲကချက်သားလုံးကျော်မောင်အာဟောဒီဘကံကချွချင်းကျော်အလိုဒါရ72ဟင်းကျူ ညာပါစီလာကွာဟင်းနေကညာပါစီလာအမောင်စားခြင်းနဲ့ဆိုလို့လေတင်တင်ကိုယ်တိုင်စီမံထားတာမောင်ရစားခြင်းစမ်းမာရော့ရော့စားခြင်းစမ်းမာအင်းဟာဒီကောင်းကလာငမိမလဲရဟမ်ဒီကောင်းကလာဟေးခြင်းစမ်းခြင်းစမ်းတင်တင်ကိုယ်တိုင်စီမံထားတာမောင်ရကောင်းရမှာပေါ့ကဲစားစမ်းမာမောင်ရမိမိရှိရှိစားစမ်းမာမောင်ကဟင်းကြိုးကြီးနဲ့တောက်နေတာလေအင်းမောင်ကြိုက်တယ်ဆိုလို့ဟင်းကြိုးကိုလဲလေစပယ်ရှယ်မောင်ရေးစပယ်
ဒါပေမဲ့ မောင်က ဟင်းနေကြီးက စားနေတာ တမင်းလည်း တိတ် မစားပါလား မောင် ဟင်းနေက အရက ရှိလွန်းတော့က ဟင်းနေပဲ စားလို့ ကောင်းကောင်းနဲ့ စားနေရတာ ပေါ့ မိမ မောင်ကြီး စားစား တကယ်ကို အရက ရှိတာကွာ ဟုတ်လား မောင် မိမ လေး အတဲကောင်း အားကြီးကောင်းပါလား ဟင်းရင်က လည်း ချိုး အလုံး အလုံး ကို ချိုး အလုံး အလုံး ကို ကောင်း ဟမ် ဒီမှာ ဇွင်ကြီးပါလား ဟမ် ဟမ် ตอนนี้ล่ะโอ้โหซื้อยี้ดีกว่าล่ะฮะโอ้โหมิ้นเต็งจิบ่ป่ะล่ะดิซื้อมิ้นเต็งจิบ่ได้มิ้นมาป่ะล่ะโอ้ดาดาไม่ผิดไหนไม่ผิดไหนอยู่มาบ่ผิดหรอกเลยเปียก็บ่รู้ปาลามม้ามาตีดาดิหาดิฉิดติโหฉิดติปิ๊ดติยกโคยี้อ่ะกระดงนี้นี่หม่องเยอ๋ออ๋อโอ้โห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 ดิเล่นบ่ดาเมฉิดตะหลุหลุเนี่ยติยกไถงก็เวลาราโกเล็ดซะตะจีซ้ํามาจีซ้ํามาโอเคหม่อง ดาเนี่ยตะบวยด้วยตําบุเน่ดาหมอบูสิมิตะหลอดตองลินเตี่ยวกูแช่เปี่ยวจ้วยอ่ะมาจ้องนี่ยินแหละโอ้หมอบูหมอก็โซ่เลยก็บ่พี่โลลินอยู่อ่ะเด้ตะโดหมอบ่หมอยิโอ้กูก็มิตะตะมาปะสันก็ผุ่งนี่บาล่ะฮะอู้ดาจังบ่ลงงาชาตะเหมะบะร่ามาผ่ไม่ตินน่ะกูเลยสะจีซังฮะชินนี่ได้ชาดีดาบ่ฮู้จิมาเลยชาดีดาเว้ดาใบแม้ดีนี่ดาชินซ้าอยู่เน่สุดิจิมาตะตะเว้ล่ะติล่ะตอควาตอๆอู้มิตะตะมาปะสันผุ่งน่ะบ
ရှင်းစားပါစေတော့လို့ကျမစေတနာနဲ့လှုပ်လာတာခင်ဗျာဒီချင်းကြီးမျိုးကငါလုံးဝမလုပ်ချင်ဘူးရှင်းကိုလည်းကျမစင်ကြီးပေးနေတာမဟုတ်ပါဘူးရှင်းကိုကျမစားစီချင်စားစီချင်လည်းဆန်နာပါတော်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 အဟမရှင်းကမာရီကြောရင်နဲ့အခုတော့လူကိုရအမျိုးမျိုးရှာနေတယ်မင်းစကားမများနဲ့တော့ညာလေညာဘာလို့ရှင်းလဲညာလေကဲကွာကဲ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 အမလီအမလီအမလီအရှင်ကြီးအလားလာကစူသားထားတဲ့ချစ်စီလေးတော့ကောင်းပါပြီတော့ကောင်းပါပြီတော့ဟာဖို့တော့ဘယ်လိုပြင်လာတာလဲကွာရောပြင်လာတာလဲမြင်လိုက်တာ
ပြီးတော့မင်းမျက်နှာကလည်းရှုံတော့တင်းတင်းကွာတင်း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 ကတော့ဟုတ်ပါပြီဘယ်တင်းတင်းလဲဟိုတင်းတင်းလှိုင်လားတင်းတင်းမြိုင်လားတင်းတင်းလှိုင်ကွာတင်းတင်းလှိုင်အဲ့ဒီလိုလဲခွဲပြီးပြောဟုံးမှာပေါ့ကွာမင်းဟာကတင်းတင်းနေကြီးပဲဆိုတော့ဘယ်တင်းတင်းမှန်းဘယ်သိပါမလဲကဲဘယ်လိုဖြစ်လာကြလဲယောက်ျားတယောက်လုံးအတုံးချန်နေတဲ့ဘာတွေခိုင်းလိုက်ပြန်ပြီလဲကဲဘာမှမခိုင်းပါဘူးဟိအဲစကားများလားလို့ပါအဒါဆန်းလားကွာမင်းတို့လင်မယားကအရင်ကလည်းမြင်ရနေကြတယ်ဥစ္စာဒါကြောက်မပါဘူးလင်းနဲ့မြရှာနဲ့သွားဖို့မင်းမဆန်းတော့မဆန်းပါဘူးပါဒါပေမဲ့ဒီမိမအကြောင်းကိုမင်းသိတယ်သိတာကောအိမ်မနေနဲ့ခိုင်းလိုက်တာရှာလို့ရတဲ့ဟာလေဖြုံးတတ်တဲ့အချင်းကလေထပ်ပြီးတိုးလာပြန်တယ်မောင်ဟေးအခုငါတို့အိမ်မသိမရှိတော့ကာ तू ကလုတ်ပဲ तू မရှိဘူးမလားအဲအဲဒီတော့ထမင်းဟင်းကိုချက်မစားတော့ဆိုင်ကနေဝယ်စားတယ်မောင်ဟုတ်ရဲ့လားကွာမင်းဟုတ်ပါဟုတ်ပါဟုတ်ပါမင်းကအိမ်ပြန်ရင်လေပြန်ကျက်နေတယ်လေထမင်းနဲ့ဟင်းနဲ့မင်းတွေ့ရအောင်မယ်အဲ့တော့ဒီမိမနဲ့ငါမပေါက်ကျင်တော့ဘူးဘယ်မိမနဲ့ပဲတင်းတင်းလှိုင်နဲ့မင်းကလည်းကစကားပြောလိုက်ရင်တော့အကြနာကောက်တဲ့ကောင်ပဲကွာဟာဒီကြည့်အောင်တော့မရက်ဆက်ပါနဲ့ကွာငါရွှေ့တဲ့မိရတလောက်ဒီလုံးမဟုတ်ပါဘူးနော်တကယ်နော်စဉ်းစားပါဦးကွာတကယ်ရေးပေါ့ကွာစဉ်းစားပေးတာပေါ့မိရညာဒီကောင်ကို slip ပြီးအောင်ရက်လိုက်အေးငါတော့တင်းတင်းမျက်စီကိုသွားတော့မယ်ဟာအေးပါကွာအေးပါအေးပကိုဖိုးထောင်ကိုဖိုးထောင်နာမည်နဲ့လိုက်အောင်ထောင်ထောင်နိုင်လုံးဘာပြောလဲမင်းစကားပြောတာကြည့်ပြောတာကြည့်ပြောတာအင်းပြန်လာတဲ့ပူညာပူညာနဲ့မင်းစပါတယ်ဟောပူညာပူညာမဟုတ်ဘူးရှင်ပူညာပူညာမဟုတ်ဘူးဒီမှာမနေ့ကဟောဒီစီရင်ကားပေါ်မှာမရီတင်သွားတာလေကဲကြိုးစားအဲ့ဒါဘယ်ကောင်မလဲမင်းကဘယ်သူပြောလဲဟောဒါချားစကားတွေဒါကြောင့်ချားကားလည်းမရှိနဲ့ချားစကားလည်းမယုံနဲ့လို့ပြောတာဟေးအမလီမောင်ကြီးကျမလေဂျားကလည်းမစည်းပါဘူးဂျားစကားလည်းမယုံပါဘူးရှင်ကိုယ်တိုင်တွေ့လာတာပါဟောဒီမျက်စိနဲ့ကိုယ်တိုင်တွေ့လာတာမနေ့ကယုံကားနဲ့တီလမ်းပဲကိစ္စရှိလို့သွားတာမပြောလိုက်ချင်ဘူးကားပေါ်မှာကောင်မတယောက်နဲ့အကြည့်ဆိုင်ပြီးတော့လေမောင်းသွားလိုက်တာတလော့ကလို့ဘာမှရှင်းလို့မမြင်ရတော့ဘူးမလားဟင်ဒုက္ခပဲဒက်တိပါလားငါမနေ့ကတင်းတင်းမြင်းကိုလှေရန်စီကိုလိုက်ပို့တာတွေ့သွားတာကိုလက်ဆက်တတ်တော့အဲ့ဒီတော့ပါအသခင်ကြီးကမိမပါကွာလမ်းကျွန်းနာနဲ့သဲရန်စီငါလိုက်ပို့လိုက်တာပါမင်းကလည်းဒါပေါ့လေဒါပေါ့ဒါပေမဲ့ဘယ်သူတငယ်ချင်းမပဲဖြစ်ဖြစ်တငယ်ချင်းမိမပဲဖြစ်ဖြစ်ရှင်ဘယ်တော့ငါမှကားရှိကမှမိမမတင်ဘူးမလားဟင်အထာကတော့ဒါကတော့ဘာသာကတော့သူကမောင်ကားရတန်နဲ့ရှေ့ကဝင်ပြီးထိုင်လိုက်လားဘယ်သူမောင်လည်းမပြောတာဒါနဲ့ဒီတိုင်းပဲခေါ်လာတာပေါ့ကွာမင်းကလည်းခက်လိုက်တာပါအေးပါလေဒါပေမဲ့ရှင်ဘလို့ပြောပြောရှင်စကားကိုကျမနည်းနည်းမှမယုံတော့ဟာမင်းမယုံရင်လည်းဖက်တတ်နိုင်မလဲယုံအောင်လို့လည်းငါ့မှာလည်းတက်တည်ပြစရာလည်းမရှိအော်ရှင်ကိုရှင်မဲစဉ်းစားကြည့်လေရှင်အခုတလောအင်းပြန်လာရင်လူကိုရံမူရတာနဲ့ရုပ်ရှင်ကြည့်မဲ့ဆိုရင်လည်းငြင်းရတာနဲ့ဟုတ်ပြီရှင်စားရင်ကြတော့လေကြီးမြရတာနဲ့ရှင်ကိုယ်တိုင်ကိုကမူးမမှန်နေတာဟွခုတလောမှာကားကလည်းနေရောညောပြင်းရရတာရှင်ဟာလေမူကောမပန်းတော့ဘူးနော်ခွာခွာခဲခဲခဲကွာမောင်ကမူမမှန်ဘူးပဲထားလိုက်ပါတော့ခွာခဲခဲခဲသူမစားကြအောင်လေမောင်မင်းမလေးရလေးမစားရကြပြီလေကဲလောက်ကမင်းမလေးခွာခဲတော်စားမှာအာရရခွာမင်းခုမှလာပြီ6မိနစ်နဲ့တော တင်တင်ဘာလို့ငိုနေတာလဲမောင်ပြက်လာနောက်ကြတယ်လားဟမ်ဟောအလုပ်ကြီးမှာလုပ်တရားများလို့ပါကွာကတင်တင်မကြိုက်ရင်နောက်ကိုစောစောစီးပြန်လာခဲ့မယ်နော်တော်ပါလူလိန်လူညာကိုကိုသိမုံတာပဲဟမ်ဘာဖြစ်လို့လဲတင်တင်ကိုကိုကတော့လီတင်တင်ကိုချစ်လိုက်ရတာသိချစ်တယ်တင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 ်ကိုသိချစ်ရတာနဲ့ဘာဖြစ်လို့တင်တင်ကိုဒုက္ခပေးရတာလဲဘာဖြစ်မှာလဲကိုချရတဲ့သူနဲ့အတူတူကပေါင်းဖို့နေထိုင်ရခြင်းကိုဒုက္ခလို့မြင်ဆိုချင်တာလားတဲ့။ကိုကိုမစနီးမယားရှိပေးတော့မြ။ဘာဖြစ်လို့တင်းတင်းကိုယူရသေးလဲကိုကိုရေ။ဖြစ်လို့။နောက်ပြီးကိုကိုမမိမရှိရတာနဲ့လူပြိုပါလို့ဘာဖြစ်လို့ပြောရသေးလဲလို့။ကိုကိုကိုအဖေခေါ်မဲ့လူမှရှိသေးပဲကို
ไอ้หลุมฉี่ซี้ตะเนี่ยกาละปะลงโกโก้หาลูกอยู่บ่ทีแม่โกโก้ย่อทีนี้โกโก้มีอายจ๋าตัวได้ตีนะฮะชื่อเสียงก้องเลยจ้ะโกโก้เฮ้ยไปชิดดาวอืมไปชิดเสียงก้องนะเว้ยโกโก้เฮ้ยไม่ชิงเงมาไม่ชิงเงมานี่ไอ้ชื่อเปียวให้ดาวเนี่ยฮะติ๊ดๆทีนี้ก็ไม่ยิงเงมาหมดเว้ยกูก็ไม่ยิงเงเอ๊ะตุ๊กก็ไม่เห็นตุ๊กหิกูว่ามีมาชื่อดีลูกล่ะเฮ้ไม่รู้ไม่รู้ทีนี้เนี่ยชินยินตุ๊กก็ไม่เห็นขึ้นเลยจริงเลยตุ๊กกูอะ20นิดตรงอ่ะกูเงินๆตรงมาอยู่ท่าอ่ะทีนี้ก็กูอะ30นิดมาอยู่ท่าเลยสรุปกูอะแต่จริงมาอยู่ล่ะเว้ยตุ๊กก็เงินๆได้อ่ะอยู่ท่ารู้ผิดชิ้นผิดตุ๊กก็ไม่เห็นเปลี่ยนมาบ่ทีนี้สึกเปลี่ยนล่ะลุ้มนี่เนี่ยပါပဲပြောပြောနှမယူတဲ့မိမမရှင်နေပဲဖြစ်မှာပေါ့ကိုကိုရဲ့အော်ကိုကိုကတော့လုံးကောင်းမထားပါဘူးကွာတင်းတင်းကိုမေကြီးလို့ပဲသဘောထားတယ်လीတောင်းပါနောက်ပြတော့ကခုလက်ရှိရှိနေတဲ့အချိန်မဲ့တင်းတင်းကိုအပြန်ယူထားတယ်မလားအမလီရှင်တော့သူရေခဲတက်တာလုံးဆိုရင်တင်းရေခဲတက်တာလုံးသူ့အတွက်တယ်လီဗီရှင်းလုံးဆိုရင်တင်းတင်းအတွက်တယ်လီဗီရှင်းတစ်ခုသူ့အတွက်ကက်ဆက်လုံးဆိုရင်တင်းတင်းအတွက်ကက်ဆက်လုံးကရုပ်စွာဆိုသူ့အတွက်ဘရာဇီးယားတစ်ထည့်ဆိုရင်တင်းတင်းတို့လည်းဘရာဇီးယားတစ်ထည့်တပြိုင်နက်ဝယ်ပေးရတယ်မလားဒါကြောင့်မလို့မင်းရဲ့ပြိုင်လို့ပဲခေါ်တယ်ခေါ်တယ်ပြောပြမိမဟုတ်ဘူးလားမဟုတ်ဘူးလားကွယ်ဘယ်သူမှကြည့်တယ်ငယ်တယ်လို့ကိုကိုသဘောမထားပါဘူးနော်တင်းတင်းနော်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 ကိုကိုရဲ့ပြုံချက်တည်းကတင်းတင်းသိသားပဲကွယ်အဲ့ဒီတော့ကတင်းတင်းသိကြနော်သိကြသိကြတိတ်ကွာတိတ်တိတ်ကွာโพทองบาลูนี่หาโหลาซ้ํามาบาลูโดตะตะลงพ้องท่าซะเนี่ยมิ้นออกมาปอรอดล่ะเว้ยลิเอ้ยก็บ่ได้เลยมิ้นก็กวาดินโดละงากูอ๋องะซิ้งโหมเนาะงะเกงโหมเป็ดฉิมีบ่ลิหึกอเลเว้ยดาดาสิจม้าอยากจ๋ากูเปี่ยวไปโหลผิดจ๋าบ่หูหรอหึจม้าจม้าสินโนอาจารย์นี่โหอ้าวตึบๆสิตึบๆตึบๆงาเนี่ยบ่มาไม่ใส่มูลิบ่ใส่ကြည့်လို့ကွာမင်းစမ်းပါကွာဒီမှာအဲ့တော့မင်းကဘာလုပ်ချင်တယ်လဲဘာပြောချင်တယ်အော်ရှင်မြောက်သက်ခင်းနေတာကိုရက်တန်းကရက်မလားလို့ဟဲ့ဟဲ့အယူဝင်ပါလားဒုက္ခပါပဲမြို့မီတာခိုင်းယူမဲ့တာအများကတော့မျောကြပြီကြားဟုတ်လားလို့မင်းဘူးဆိုရင်ပါငါပြဆက်ရလားဟေးเสียงงาบยาเปวาล่ะมาสิไม่เป็นเฮ้เสียงงาบยาเปวาล่ะมาสิไม่เป็นเฮ้เมียเย็นจม้าก็แยกแกนี้เนี่ยลงออกซะเป้ดีไอ้ง่าก็ฐานะเล่เหมี่ยวว่ะอีเดมาอยู่ว่ะเปวาก็ตัวละตัวละกว่าโอ้ตัวละกว่าอยู่ว่ะเลยใส่ซ้อนနေจ๋าโกเจ้ามาบ่เข้าใจล่ะไม่รู้จะติล่ะเพิ่นสู่ป่ะมั้ยยาได้ไม่ล่ะพูสิที่ชอบที่ซ้ํามะล่ะไม่ซ้ํากินบ่าฉิมเอ้ากินเอ้าแล้วจี้ชอบที่ซ้ํามะล่ะไม่ช้าจินฉิมจ้ะอยู่ก็บ่บ่ล่ะครับเป็นกูบาลูกแล้วจี้เพิ่นร้องเจ้เฮ้เฮ้โหเป็นดีเป็นกูบาลูกแล้วจี้ร้องเจ้เฮ้อ๋อจี้ก็ตัวละกว่าตัวละกว่าอะยี่ได้ดีทีดีจี้ก็ดีจี้ล่ะสูนี่ก็เป็นดีเป็นกูบาลูกเฮ้แล้วจี้ရှင်ကညော့သက်ခင်းနေပြီ။ဘာပင်ဒီပင်ကူပါလို့။ညားကလေးပါလေးနဲ့။ရှင်ကမရင်းနဲ့အေးသွားသွားနေတာ။ခုမှကျွန်မသိရတော့တယ်ရှင်သိလား။ငါလင်ကြီးလူရိုးလူရိုးနဲ့အထီးကြည့်လိုက်ရတာ။အခုတော့လူရိုးဆိုတာကြံတော့မှပဲရှိတယ်ဆိုတာကျုပ်ကသိခဲ့ရတယ်ရှင်သိခဲ့ရတယ်သိလား။ပြောလို့ပြင်တယ်။မင်းကငါပြောရတော့မကောင်းဘူးနော်။ကျွန်မကဘာလုပ်နေလို့လဲ။ဒီမှာကိုဖို့ဟောင်းจม้าก็บ่าลงนี่โลเล่หึสิงาจม้าโหပြောရအောင်จม้าก็วัดตาซ่าราก็ล้วยโลหลีจีไม่ရှိဘူးผ่องปยาဘူးลิงแกไม่หนีဘူးติล่ะสิงโลอเหมี่ยวไม่ทาဘူးผิดชินอ่ะผิดบ่ลิมาแล้วแม่สิไม่ไปตู้ก็รออนันยะเอาပြောนี่ลิงแกลิงวินก็ฮะฮะฮะเฮ้ยครับพี่ก็อมลิโคจุบีบาลิเมกัวฮะจาเราไม่รู้บาเนี่ยตองมาบาเดลောင်းน่ะซะเยตองเปียวเปียวเปียวอศีญีบาอศีญีบาอะห่าศีขอท้าเดศีหยอกผะศีเนมาหลินลิศีเนมาหลินทุกข์ฮะมาน้ำมาเราไม่ศีบู
ลิงเงาโดนเนี่ยชี้กันเนี่ยลิงเงาโดนดิบนี่จุ้ยละมะล่ะอ๋อมันไม่รู้เปล่าเว้ยตรานี่ชี้ละชี้ตอมะต้นหน่ายบุนาบ่ดุจ่อรอไปนาละเปาะเอ๊ะชี้ไม่เตียเปาะอ๋อเมิงก็ลิงเงาโดนเนี่ยงาโดนใหญ่เตเปาะใหญ่ๆๆแกๆอ๋อมะลิมะผิดบุมะผิดบุตูโดพาดาตูโดผิดจินนี่โดพี่จะไปแล้วงาเยเนี่ยจะงาเล่มะเนนโด งาแลดีไอ้หมอนี่โลไม่ก้าวหนูเอริดอตูโดยันผิดนี่โดงาแลลิโลมั้ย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 ลิโ
ငါမောင်းမပြတ်နိုင်ဘူးငါမောင်းမပြတ်နိုင်ဘူးမောင်းငါကဟိုကောင်မလေးကိုပြတ်နိုင်မှာမလားဘယ်ပြတ်နိုင်မှာလဲလေကောင်မလေးကငေလင်းနေတယ်ကိုလုံးကိုပေါ့ဆိုတယ်ငါတဲ့အပြတ်သားနာရယ်အဲဒီတော့ဒီကောင်မလေးကိုစီယုံပြီးတနည်းအားမှာ ไม่เหยียบใหญ่อันนี้เนี่ยเนี่ยเอาป้องมาเว้ยสิดาก็ไปจ่ายให้มาป่อเลยกูอยากจ้ากูมาไม่เป็ดไหนเลยญาติเฮ้ญาติมาสิมาแล้วดาเลยโอ้ญาติสิอยู่ตะมีนาดาบากวยกู ก้องโนลาจีนมาโหญาติเนี่ยมะมะซุยนี้จินรู้ว่าแกว่าญาติเอ๊ะตะกาลิขณะพွင့်ไปบ่าวชิชิเปล่าดาดิอำมันเนาะอ๋อตะเกบากวยตะเกบาแกตะกาพွင့်มาเกเฮ้มามะมะเอ๊ะๆญาติเลยอำมันบ่เปล่าไห้เนาะอืมไม่ติลูกผิดขึ้นอะไรกิซะบ่าวโหยุ่งมาเลยกวยยุ่งมาเลยมะมะกูชิ้นเล่นซะบาดิโอเคญาติมามะมะโรเมนคลีบัวก็แผ่หลูเว้ญาติเอ๊ะ ซูบอแผ่จะๆแผ่บอไปสู่จะๆเอ๊ะนอกซ้อมเนาะแผ่ไปปอกยาได้บ่ว่ามะล่ะถูกป่ะเลยมะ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 สานน่ะบาดิกวยอ๋อดานี่มองดีมาต้องอย่าลงเอ็ดตะลายเองญาติโอเคป่ะมะมะอ๋อญาติเลยญีน่ะมะมะสีโอเปลี่ยนหมู่ပြောมาดิดิโอ้อันนี้บาสิกวยอันนี้บาสิมองเปล่าตะโลนี่บาสิโหคู่ล่ะได้กิซากาญาติเนี่ยต่ายมินจินดูต่ายมินจินรู้ให้ ใช่ป่ะเลยมัมมี่พี่ซึมมาอ๋อดิลูกกวยโอเคม่องโหมะม่ายอญะม่าบาฉิลุอยู่ท้าจ๋าล่ะสรเอามองอจ้างงาได้ซะเปียวอ่ะมิโอเคเปียวไปอ๋อโหคู่โหลຫນຶ່ງຄວ້ປີ້ນີ້တော့ອະມະສີລາຍແລະຍະມະມາຕຽວແທ້ຂຶ້ນນີ້ມິອືເອຍະມະສີລາແດ່ອາຄາຈະແປນໂນລະມະມະມາຕຽວແທ້ຂຶ້ນນີ້ແປນເອີ້ຍໂອເອີ້ຍໂອມອງແລ້ໄສຊັ້ນຫນາວ່າອໍມະມະແນຍະມະອະຕູປ້ອງນີ້ຈະມະຫຼາລູກ ဟုတ်တယ်ဟိုပြီးတော့အိမ်တော်ပစ္စည်းတွေထားပါတော့ကွယ်ဟုတ်ကဲ့ကတင်းချင်တော်မှွေရဒါတွေကိုထားတော့မီးဘူးတို့ကက်ဆက်တို့ရေခဲတစ်တာတို့ဂျန်နဲ့ပစ္စည်းတော်တော်များများဟာမမစီမာကိုညမစီမာကိုရှိနေတဲ့ပစ္စည်းတွေဖြစ်နေတော့ဟုတ်ကဲ့အဲတအိမ်တော်အတွက်ပစ္စည်းတွေကငွေအလကားကုန်နေတယ်လို့ဖြစ်နေလားလို့လေဟုတ်ဟုတ်ဒါကမမရောညမရောနှစ်ယောက်လုံးရဲ့စီးပွားရေးပဲမလားအဲ့ဒီရောအဲ့ဒီတ
ပြောရုံနဲ့ရင်ဟိုညီမတို့မမတို့အတွက်အကျိုးရှိတဲ့နေရာမှာတောင်းရတာပေါ့ကွယ်မဟုတ်ဘူးလားညီမရေခင်ဟုတ်ပါတယ်မမရေနေစမအောင်တနေ့အေးညီမအောင်ဒီမှာလားမမတို့အိမ်မှာဟိုမဟုတ်ပါဘူးကွယ်ဘယ်ဟုတ်ပါမလဲညီမတို့အကြောင်းကိုမသိတဲ့စိတ်ငြိမ်တဲ့ရက်ွက်တစ်ခုကိုကြောင်းနေကြတာပေါ့မကောင်းလားညီမရေဟုတ်ကဲ့ မောင်ကလေးဒီအစီအစဉ်ကိုညီမကပဲကြည့်ပြောလိုက်တော့နော်မမိုင်းမမိုင်းအဲဒီလိုဆိုမမပြန်တော့မညီမကြီးဟုတ်ကဲ့အော်လေးဝင်လေးဝင်လေးဝင်ငါတကယ်ဒီနေ့ပြောင်းချက်ချက်နဲ့ဒါမှမဟုတ်ပါဘူး မြတ်ကြီးတင်ရဲ့အခိုင်ကံဘွားကသူ့ပြေငါတယောက်တောင်နန်းဆံမြောင်နန်းဆံမြပြန်နှစ်ပါးနဲ့ဒ
ดีเลยซะสั่นๆนี่ล่ะครับดีกองสุเลยยายบลาเมียวนตะไล่มันเจอครับอืมงาแล้วไม่มากูสกาไหนอ๋อดีกองเนี่ยปี้ซาดีไม่หอกก็หอกก็ပြောไล่มั้ยล่ะกูก็เสร็จตัวหันเนี่ยดูไปด้วยเนาะโจจองပြောပြီးတော့ပြန်ခေါ်ရမှာပဲဒီဒါပေမဲ့ဘယ်ရောက်နေမှမသိတာလေခက်တယ်ဒီกองဘယ်မှာရှိပါလဲอ่า ဟုတ်ပြီဟုတ်ပြီရှိနိုင်တယ်ရှိနိုင်တယ်အဲ့ဒီကိုသွားပြီးမှရှာမှဖြစ်တွေ့မယ်ချိန်နေတယ်ကာတဝေါခေတွာတပ္ပစေတမန်ပန့်ဒီအနုကံဟဲ့လေးဝင်ဟာငါပါကွာဖူးထော်ဒီဝန်တော်လေးသငယ်ချင်းရမင်းဘာစားလေးချက်နေတာလဲငါနဲ့ပြန်လိုက်ခဲ့ပါကွာလာပါဟာ นี่บาสิตังเงินจีนอ่ะอิงก็เมอิ่มมาเมิ้มมาเดียวแท้ပဲရှိသေးလို့တယောက်แท้နေပဲအဆွဆွဲခံခဲ့ရတခါတေဘူးလို့ပြင်ဖို့နားလဲပါဘူးတကယ်မဟုတ်ပါဘူးကွာမင်းကလည်းကွာအခုလဲသင်္ကန်းတော့ကျက်နေတာကွာအဲကေအုပ်ရှောင်းပယ်လीလို့ဗတိလက်တွင်ဆောင်ခကြီးမက်ခင်ဖုံမှာရဟန်းဘောကနေနေတော့မလို့ဘယ်လိုဘယ်လိုဘယ်လိုဟောငါ့ကိုစိတ်ဆိုးလို့တာတကယ်ချင်းရမဟုတ်ပါဘူးတကယ်ချင်းငါအဲ့ဒီအချိန်
ไม่ยังติดค่ะไม่ยังตมารีกูดิงาก็ยุ่งจีบีตาบาตังเงี้ยเนาะไอ้เราก็มึงงานเนี่ยเปลี่ยนเลยแค่บ้าเนาะเนาะตังเงี้ยเนาะงานน้าเลยวะเนี่ยพูดถอยนะมึงว่าเลยงาคุยกับป้าเนี่ยแต่ว่าแม่งาลูกเว้ยจังบัวมามาเปลี่ยวเราตังเงี้ยงาส่งเปียเจ็ดชั่วเปลี่ยวพี่ตัวเนี่ยส่วนพี่ยายอ่ะส่งมากูเขายุบีตาดน่ะบอกมาเป็นนี่เราไม่รู้บ้าว่าเอลี เมนพ่อนี่ไปพี่รอกะยะหันบ่มาเปี่ยวไม่รอแม้สรอกแลมากะตารุขอบาเรกัวอืมเมนยะหันผิดแม้ซอยเนาะเมนบ่มางาปิ่มุเกเรอะปิ่ดิด้วยงาปิสิลีบาดากะปิ่บะยะสิน้อพี่รอเมนนี่บ่จ้องมางาตะคาเรซอกปิหลุดางเกบะยะสิน้อตังเงินเอ้ยก้าวน่ะบ่กัวตารุตารุตารุ ยูต้องมีงาหัวเปลี่ยนไปมาบ่เอ้อเฮ้ไอ้เนี่ยหนีจ้าไปแม่เฮ้ตินๆน้องอ่ะชื่อมาได้ไงชื่อมาได้ไงจะเดี๋ยวรอเปลี่ยวไม่เปลี่ยวจริงอ่ะอมลีชื่อแม่ยกขันซ่าတော့ညီมะจะซื้อดิโอ้อกုံยောက်ไปไล่ညီมะชื่อดิจะซื้อดิโอ้เว้ยอตุรุกันย่าดาบ่ซูนี่เลยอะบะเพ่ชิงจังจุ๊บปิซื้อดิยောက်ไล่ย่าดาชื่อนั้นนี่ล่ะทีก็ตินๆน้องอ่ะเลยดิชื่อๆไม่ไจ่ดิเฮ้ชื่อๆไม่ไจ่ดิเฮ้เอามาตองน
नौपी मिनट नहीं आ सकलो हाली नीजे ने मैं यहाँ पे रहे मारो सही जवाब है सी मैंने सही जवाब उन्हें मिनट बचे मचे रहे क्या ओमे ओमे न्यू माथा का न्या न्यू था आज आरो मुझे बहुत बहुत यारे गिलो लोई जी जस नार्वी जो गिलो से आ मैं सुरा सी मत बुलाए यारे เมียเปียนชื่อเมียเปียนมาเนาะเฮ้ยมะลากูโก้ขึ้นมะลาโหดเด้โหดเด้โหดเด้บ้าโหดล่ะเลยเมียไงเป็ดกะไล่ไล่ไปแล้วที่ไอ้เวนี้เนี่ยเจตะหยอกก้าวเข่าอยู่ในย่าล่ะเนี่ยโหดจี้ซะมาอูยาลิงโก้โคเรตองมาชินเนาะชินจะเอามาวินเงินงาลิงโก้ตีนเนี่ยตองมาตะลุตองซอกาลิงเก้โหดเด้มะลาโหงาลิงโก้โคเรล่ะเนี่ยงาอ้าไม่ยะโหลงาโหป้ายไล่ได้ป่ะลิงตีเจ้ตองมา ดอจาซันดอจาซันเต็นเต็นนี่เอาสโลดอจาซันตอซะเมงเลมิคะเมดอกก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 
ဖြစ်နေပါလားကာမဂုဏ်ကြောင့်လည်းမယူနဲ့ဥစ္စာဂုဏ်ကြောင့်လည်းမယူနဲ့ဒါကြောင့်လည်းဆိုကြတာပါလေ
sih biar lebih. Tapi yang ini lewe itu, sah bini ni lejau. Belau biar lelul, nato aji umah be. Kuku, tingtingu ing tata ngawi cai leca. Tama mau webi cai leca. Tidi nau di mama ni nai lu kuku. Di sana gua. Alukan ni dia nalu, ingu gua yau mama jangan lu. Belu bicara le. Minu gua gua, ingu subu ni jara bela. Tidi ni champion ni arah ni bersusi aku kuku. Aume aume. ลิงโคร้องอะไรมาเสียเขาจะมาเสียนี่เลยตัวนี่เรื่องอะไรโอ้ใช่ไหมเอเดอร์จะสู้แล้วลูกชิมยังไงกูจะเว็บปีนี่เดี๋ยวสุดจะจังกูจะกับพ่อไม่รู้เลยใช่ไหมไม่ใช่หรอกว่าไม่รู้จะเอาเงินอะไรกว่าอันนี้มาวันที่อุตส่าห์ปีนี่ลูกบอกต่ออุ้มลิงโจ้ยไหมน้องมาเป่าเตะช่วยจ้าเบงอันนี้ด้วยยาบีจะเสียเก่าเตะดูกันนั่นยังยานี่ลูกโจ้ยนี่รับบ่ นานเลยพี่อ้าวมาเลี้ยงน้องนานนานเลยพี่แกมีเลี้ยงข้างกูเว้นแกตัวตัวตัวมีเลี้ยงข้างมึงเว้นอ๋อตัวมาแล้วกว่าตัวมาดูแกตัวนี่แล้วกว่ามันดีเจ้าบ่าวพี่เจ้าบ่าวพี่เจ้าบ่าวพี่ไม่ยันเนี่ยมีเพียงลิ้นเสียบจะได้มาแต่ข้าทำไม่ไหวนะตัวบ่าวพี่น้องตัวบ่าวพี่ตัวบ่าวพี่เบี้ยวเสียมหุ สิ่งนี้เสียท่าผู้ลีเดอืมที่ไม่เป็นกิจจะที่ไม่ยันเนี่ยกิจจะเบลูเสียบ้างไหมครับเสียหนูเลยยังมาเล่นหัวบ้าบุลีที่ยังมาเลยสิ่งนี้ตัวเองซ้ายยังมาเลยเต้นเนี่ยก็เสียเสียสุดทุกที่นี่เบลูลุยยาบ้าหูเบลูลุยยาบ้าอืมเบลูมาเล่นลุงเนี่ยหัวบ้าบุลีเอ้ยที่สุดก็สิ่งนี้เสียเลี้ยง งาสาวทะเลเจ้าเนี่ยงาพงยี่จีเลี้ยงสิบเอ็ดตัวรับไปก็มาเรื่อยโอ้เด็กกับผู้ดอกลาลีกว่าเด็กกับยี่เจ้าหนูปีกันนี่บ่ดีที่พี่อากันเลยปีเนาะที่เจ้าหนูเอ๋ยยี่สิบเจ้าไม่หวยลูกชายบ่ดีเต็มมาพี่เต็มมาเด็กกับยี่สาวปีเลยเจ้าก็รอจุดเต็มมาป้ามาพี่เป็นเสียกูลูมามหดดอกเต็มมาพี่เต็มมาเฮ้ยได้ มีสิ่งนี้อะไรมาเก่ามาละพอเลยนี่มาเก่าหนูละแต่มาโมเจ้าสาวดูอะไรนะมีอากงเจ้ามีฮัตตัวหนูละโอ้นี่เล็กกว่ามาเลยพี่อากงเจ้าเลยยารู้เลยมั่วบ่าวพี่อ่ะเอ้ยลูกสาวลูกดำมาตะกายอ่ะยังสิเราลูกไปไหมเสด็จนาเทตันเบียโนยังไม่ยิ่งเราอยากจะด่าไปใช่ไหมยังไม่ยิ่งเราลูกไปไหมเลยเสด็จนามาเทตันเบียยังสิเราไปอยากด่าเบียนะใช่ไหมพี่อ่ะใช่ไหมโอ้ตะกาผู้ทองเย่ลูกก็รอกูรอดีไปเลยเสด็จนาต้องนำเบียท่านนี่สุดละดีลู
ไอ้กองๆเนี่ยนัดผิดเปลี่ยนแล้วเบิ่มมันกองๆเนี่ยเนี่ยมาติมานัดจะผิดได้ขาจะเปลี่ยนแล้วบုံเบิ่มมันกองอยู่นี่ไม่กล้าวนัดตะมีนี่สุดาตะเพ็ดกูง้าอย่างเนี่ยสันซ่ามาเปียฮะเบิ่ลุเบิ่ลุเปียเบิ่ลุบาเลยเปียนัดตะมีจะเพ็ดง้าอย่างหุบดิเลยนัดนี่มันนัดผิดไงนัดตะมีจะเพ็ดง้าอย่างเนี่ยสันซ่ามาอ๋อถ้าเดี๋ยวเราสุดตะเราสุดเลย ตัวก็ดีดีลูမျိုးကိုဟိုသူပြည့်တယ်မှာမဟုတ်တော့ပါဘူးဗျာဟင်အဖဖြစ်လို့ဘာဖြစ်လို့လဲတကဘုရားတပည့်တော်မလေးတပည့်တော်မမိမနဲ့ရောက်ယူထားမိလို့တဖက်တယောက်ရှိတာတော့မှအတောက်ကိုဒုက္ခရောက်နေပါတယ်ဗျာဟင်တဖက်မှာငားရတာဆိုရင်တော့လေတပည့်တော်နတ်သက်စောစောကြွေမှာမှာပါဗျာဒါကြောင့်မလို့လေစောစောကသာတည်ရင်လေဒီလူမျိုးကိုလေလူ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  ပြိုင်နီးစနစ်ယူမီသောခါမတက်တာလှပါဒုက္ခရများကွာမရလာသာသမတွေစကားများကြလေလေတော့ကံကြမ္မာမဟာနာကြည်ရလေတော့ခါ ยาลูกะตะหมอกมะยะนะยอกใจใสมากัตตะนาท่องบ่าวตองยองกุนกุนทวีลา
ဒီတာစာဆိုနေမျိုးဆိုရင်ဒီအမျိုးလေးရရအောင်ဒီတာမှုစမ်းသာဦးတန်းပြည့်အတွက်နေတွဲခက်ခါတေးတန်ရှင်ကြီးလေးဝင်ခင်မောင်တန်းမောင်သိညာအမျိုးမျိုးမျိုးရွှေရောကပြေးဆိုကြပါလေပါရမီစတူဒီယိုရဲ့ဧဝဥစ္စာနဲ့ဥက္ကေပုရောကအသာဖန်ယူကြပြီးရန်ကုန်မြို့အတွက်ဒီရနာသေးတယ်နဲ့အမှတ်300ဆက်စုလေးပြားလမ်းမှာဖြန့်ချိမှာဖြစ်ပြီးဒီမြို့အတွက်သေးတယ်နဲ့သေးတယ်နဲ့မန္တလေးမြို့အတွက်အဲ